ଆଲତି ଦିଆ ହଉଛେ, ସୂର୍ଯ୍ୟଙ୍କୁ ଦିଆ ହଉଛେ ଆଲତି। ପୂଜା ଶେଷ, ତାପରେ ଏବେ ଯିମୁ ଘର୍। ହେ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଲତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ସ୍ୱାଗତ। ଆଉ ସମସ୍ତେ ମୋର୍ ଯେତ୍କି ଛୋଟ୍, ମୋର୍ ଭଉଣୀ, ମୋର୍ ଦିଦି, ଯେତ୍କି ମାନେ ନାରୀ, ସମସ୍ତଙ୍କୁ ହ୍ୟାପି ସାବିତ୍ରୀ। ଆଉ ସାବିତ୍ରୀ ବ୍ରତରେ ସମସ୍ତଙ୍କୁ ମୋର୍ ଶୁଭେଚ୍ଛା ଆଉ ଶୁଭକାମନା। ତ ଆଶା କରୁଛେଁ ଆପଣମାନେ ସବୁବେଲେ ହସ ଖୁସିରେ ଏନ୍ତି ଥାଉନ୍ ଆଉ ଆପଣଙ୍କର୍ ସୁଖମୟ, ମାନେ ସ୍ୱାମୀ ସ୍ତ୍ରୀର ସୁଖମୟ ଦିନ ଏନ୍ତି ସବୁବେଲେ ଭଲସେ କଟୁ, ଆପଣମାନେ ଭଲସେ ଥାଉନ୍ ଆଉ ଆପଣଙ୍କର୍ ଶଙ୍ଖା ସିନ୍ଦୁର ସବୁବେଲେ ଏନ୍ତି, କାଁ କହେସନ୍ କି, ଝଟକୁ ଥାଉ ଆଉ ଭଗବାନ କୋଟି କୋଟି ଆୟୁଷ ସମସ୍ତଙ୍କୁ ଦଉଥାଉନ୍ ଆଉ ଭଲସେ ରଖିଥାଉନ୍। ତ ଏଇଟା ଚାଲଲା ମୋର୍ ଜୁଗ୍ରା ଜୁଗ୍ରି, ଫଲ୍ ମୂଲ୍ ଇଟା ସବୁ ମୁଇଁ ଧୁଇ ଧୁଆ କରି କାଟି ନେଇଛେଁ। ତାପରେ ମୁଇଁ ଇଟା ସାତଟା ଦନାରେ 21ଟା ଦନା କରସୁଁ। ତ ନେବାର୍ ଲାଗି ଅସୁବିଧା ହେସି ବୋଲିକିନି ସାତ୍ ସାତଟା ଦନାଥି କରିଦଉଛୁଁ। ଆଉ ଏନ୍ତା ନି କାଟିକିରି ନେବେ ହେଲେ ସେନେ ଅସୁବିଧା ହେସି ଭୋଗ୍ ଭୁଗା ଦେବାର୍ ଲାଗି। ତ ମୁଇଁ ଇନେ ସବୁ ସେଟିଂ କରିକିରି ନେସି। ଆଉ ଏଇଟା ତାପରେ ମୁଇଁ ଲାଗି ପଡ଼ିଛେଁ ଏଥି। ଆଉ ଆପଣମାନେ କାଣା କାଣା କେନ୍ତା କେନ୍ତା, ଆପଣମାନେ ବି ତ କରି ସାରିଥିବେ। ଆଉ ଆମର ଇନେ ଟିକେ ଡେରି ହେସି। ଆଉ ବହୁତ ଲୋକ୍ କରସନ୍ ତ ସେଥିର୍ଲାଗି ବୋଲି ଟିକେ ପୂଜା ଡେରି ହେସି, 3-4 ବଜି ଯିସି। ତ ଏଇଟା ମୋର୍ ଥାଲି ରେଡି କରିଦେନି, ଆମର୍ ସାନ୍‌ଟାର୍ ଥାଲି ଆଉ ମୋର୍ ଥାଲି କିରି। ତାପରେ ଇଛେନ୍ ହେବି ମୁଇଁ ସଜବାଜ, ସାବିତ୍ରୀର ସଜବାଜ। ତ ଏଇଟା ସବୁ ମୋର୍ ରେଡି, ଯେତ୍କି ମାନେ ଜୁଗୁରାବାର୍ କଥା। ଆଉ 18-19 ବରଷ୍ ହେଇଗଲାନ, ହେଲେ ବି ଭୁଲି ହେଇଯିସି ବରଷ୍। ସବୁଟା ରଡ଼ି ବୁଲୁଥିବା। ତାପରେ ମୁଇଁ ପଲେଇ ଆସିନି, ଏଇଟା ସେ ନାନୀ ବି ଆଇଛନ୍, ଆଉ ଏଇଟା ହସି ମଜାକ୍ ହେଇକିରି ଆମେ ଏଇଟା ସବୁ ଜୁଗୁରା ଜୁଗୁରି କରୁଛୁଁ। ତାପରେ ମୋର୍ ସବୁ ସରିଗଲା। ତାପରେ ମୁଇଁ ପଲେଇ ଆସିଲି, ଆଉ ସକାଲୁ ମୁଇଁ ରନ୍ଧା ବଢ଼ା ସବୁ ସାରି ଦେଇଥିଲି। ଆଉ ଏଇଟା ମୁଇଁ ଚୁଡ଼ି ପିନ୍ଧୁଛେଁ, ତ ଚୁଡ଼ି ଟିକେ ଟିକେ ସାନ୍ ହେଇଗଲା ମତେ, ବହୁତ କଷ୍ଟରେ ଢୁକାଲି। ତ ଏନ୍ତି ଆଉ ମତେ ଫେର୍ ଜର୍ ଧରିଥିଲା, ଭଲ୍ ନି ଲାଗ୍ବାର୍, ସେଥିର୍ଲାଗି ବୋଲିକିରି ଟିକେ ଲେଜି ଲେଜିରେ ମୁଇଁ କାମ୍ କବାର୍ କରୁଛେଁ। ତ ଏଇଟା ମୁଇଁ ସେଟିଂ କରି କରି ଚୁଡ଼ି ପିନ୍ଧୁଛେଁ। ତ ଇନେ ମୁଇଁ ଆପଣମାନଙ୍କୁ ମ୍ୟୁଜିକ୍ ଦେଇ ଦଉଛେଁ, ଆଉ କେତେ ମୋର୍ ତଣ୍ଟି ବି ତ ଫୁଟବାର୍ ନି, କେତେ ଭଏସ୍ ଓଭର୍ ଦେବି। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଭିଡ଼ିଓ ଏନ୍ଜୟ କରୁନ୍। ତ ମୁଇଁ ଚୁଡ଼ି ଚୁଡ଼ା ପିନ୍ଧି ସାରିନି, ତାପରେ ଏଇଟା ମୁଇଁ ନଖପାଲିସ୍ ଲଗଉଛେଁ, ତାପରେ ପଛେ ଶୁଖବା, ତାପରେ ଶାଢ଼ୀ ସୁଢ଼ା ପିନ୍ଧବି। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ। ଆଉ ମୋର୍ ଚ୍ୟାନେଲ୍‌ରେ ଯିଏ ନୂଆ ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍ ବଟନ୍‌କେ କ୍ଲିକ୍ କରିଦେବେ, ଯେହେତୁ ମୋର୍ ନୂଆ ନୂଆ ଭିଡ଼ିଓ ଆପଣମାନଙ୍କ ଠାନେ ପହଞ୍ଚି ପାରବା। ଆଉ ମୁଇଁ ସାବିତ୍ରୀର ମେକଅପ୍ ଭିଡ଼ିଓ ଆପଣମାନଙ୍କୁ ଦେଇ ନି ପାରଲି, ସେଥିର୍ଲାଗି ଏଥି ମୁଇଁ ସେୟାର କରିଦେଇଛେଁ, ଆପଣମାନେ ଦେଖିନେବେ। ତ ଏଇଟା ମୁଇଁ ନଖପାଲିସ୍ ଲଗା ସରିଗଲା। ଗୁଟେ ହାତେ ମେହେନ୍ଦି ଲଗେଇଛେଁ, ଆଉ ଗୁଟେ ହାତେ ମେହେନ୍ଦି ନି ଲଗେଇ, କାଲି ରାତି ବହୁତ ହଦରା ଲାଗଲା। ତାପରେ ମୁଇଁ ଏଇଟା ଅଲତା ଟିକେ ଲଗେଇ ଦଉଛେଁ, ଆଉ ଅଲତା ତ ଜରୁରୀ, ଆପଣମାନେ ଜାନିଛନ୍, ଅଲତା, ସିନ୍ଦୁର, ମେହେନ୍ଦି, ଚୁଡ଼ି ଆଜିର୍ ଦିନେ ବହୁତ ଇମ୍ପୋର୍ଟାଣ୍ଟ। ଆଉ ମୋର୍ ସାବିତ୍ରୀ ବ୍ରତ ହେଇଗଲା 19 ବର୍ଷ ମାନେ କମ୍ପ୍ଲିଟ୍, ଆଉ ବର୍ଷେ ହେଲେ 20 ବରଷ ହେଇଯିବା। ତ ଏନ୍ତି ସବୁବେଲେ ଭଗବାନ ଏନ୍ତା ଖୁସି ଖୁସିରେ ନେଇଯାଉନ୍। ଆଉ ତ ଚାଲୁନ୍ ଫେର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ଥାଉନ୍। ଆଉ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ପର୍ଯ୍ୟନ୍ତ ଦେଖବାର୍ ଲାଗି ଚେଷ୍ଟା କରବେ, ସ୍କିପ୍ ନି କରବେ। ଆଉ ଠିକ୍ ଅଛେ, ତାହେଲେ କଣ୍ଟିନ୍ୟୁ କରୁନ୍ ଆପଣମାନେ। ଜେଲ୍ ଟିକେ ଫାଷ୍ଟ ଦେଲି, ତାପରେ ଏଇଟାକେ ମୁଇଁ ଟିକେ ମସାଜ୍ ଏନ୍ତି କରିଦେବି। ଆଉ ବେଶୀ ହେନ୍ତା କିଛି ମେକଅପ୍ ନି ନିଏ, ନର୍ମାଲ୍ ମେକଅପ୍ ନେବି। ଆଉ ଯେନ୍ ଗରମ୍ ଲାଗୁଛେ ଯେ ନି କହନ୍ ନା, ତାପରେ ଏଲୋଭେରା ଜେଲ୍ ଟିକେ ଦେବି। ଆଉ ଜର୍ ଧରିଥିଲା ଯେ ତ ଆଁଖ୍ ମାନେ ଢୁକି ଢୁକି ଯାଇଛେ, ମାନେ ଚେହେରାର ଗତି ନିନ। ଆଉ ଗରମ୍ କେନ୍ତି ଲାଗୁଛେ ତ ଆପଣମାନେ ଜାନି ପାରୁଥିବେ, ବହୁତ୍ ଗରମ୍ ଲାଗୁଛେ। ତ ମେକଅପ୍ ହେବାର୍ ଲାଗି ବି ଇଚ୍ଛା ନି ଲାଗବାର୍। ଆଉ କିନି ମୁଇଁ ଇ ଭିଡିଓଟା କିନି ଆଜିକେ, ହଁ, ଆଜି ତ ଏଡିଟିଂ କରବି, ତ କେଭେ ପହଞ୍ଚିବା ଆପଣମାନଙ୍କର୍ ନିକେ? କାଲି, ହଁ, କାଲି ବୋଧେ ପହଞ୍ଚିଯିବା। ତ ଆମର୍ ଇନେ ଟିକେ ଡେରି ହେସି ପୂଜା କରବାର୍, 4-5 ବଜି ଯିସି ବେଲେ ମୁଇଁ ଭିଡିଓ ଏଡିଟିଂ କରିକିରି ପୋଷ୍ଟ କରି ନି ପାରବାର୍। ଆଉ ବହୁତ୍ ଲୋକ୍ ଭିଡିଓ ଏଡିଟିଂ କରିକିରି ପୋଷ୍ଟ କଲେନ, ତ ଆମର୍ଟା କାଏଁ କରବେ? ସେନୁ ତ ନି ଆସ୍ଲେ ମୁଇଁ ଭିଡିଓ ଏଡିଟିଂ ଫେଡିଟିଂ କିଛି କରି ନି ପାରେ ନା, ସେଥିର୍ଲାଗି ବୋଲିକିରି ଆଉ ମୋର୍ ଭିଡିଓ ଟିକେ ଲେଟ୍ରେ ଯିବା, ପ୍ଲିଜ୍ ଇଗ୍ନୋର କରବେ ଆଉ ଦେଖିନେବେ ଟିକେ। ଆଉ ସେ ଦିନଟା, ସେ ଦିନେ ବି ଦେଇ ନି ହୁଏ ଭିଡିଓ, ମାନେ କାଣା ହେସି କି ଆମର୍ ଇନେ ନେଟୱାର୍କ ପ୍ରୋବ୍ଲେମ୍ ଟିକେ ହଉଛେ, ଆଉ ଭିଡିଓ ଅପଲୋଡ୍ ହୁଏନି ଜଲ୍ଦି, ସେଥିର୍ଲାଗି ବୋଲିକିରି ଟିକେ ମୋର୍ ଭିଡିଓ ପୋଷ୍ଟ କରବାର୍ ଡେରି ହଉଛେ। ଆଉ ଦିହି ବି ଅସୁବିଧା ଥିଲା, ଜର୍ ବି ହଉଥିଲା, ସେଥିର୍ଲାଗି ଏଡିଟିଂ ଫେଡିଟିଂ କିଛି ମୁଇଁ ନି କରବାର୍। ଆଉ ହେନ୍ତା ଇହାଦେ ହାଁକରି ଭିଡିଓ ଗୁଟେ ଗୁଟେ ପୋଷ୍ଟ କରିଦଉଛେଁ। ତ ଏଇଟା ମୁଇଁ ମେକଅପ୍ ଟିକେ ନେଇଗଲି, କିଛି ନି, ଫାଉଣ୍ଡେସନ୍ ଟିକେ ଲଗାଲି ଆଉ ଏଷ୍ଟେମ୍ର ପାଉଡ଼ର ଟିକେ ଲଗାଲି, ଏଇଟା କାଜଲ ଟିକେ ଲଗେଇ ଦଉଛେଁ, ତାପରେ ସିନ୍ଦୁର, ଲିପଷ୍ଟିକ୍, ଏତ୍କି ତ ଆଉ। ତ ତାପରେ ମୁଇଁ ମେକଅପ୍ ମେକଅପ୍ ଏଇଟା ନେଇ ସାରବି, ତାପରେ ଆମେ ବାହାରମୁ ପୂଜା ଠାନ୍କେ। ଆଉ ପୂଜାର କିଛି ମାନେ ଯେତ୍କି ମୋର୍ ଦ୍ୱାରା ସମ୍ଭବ ହେଇପାରିଲା ହେତ୍କି ମୁଇଁ ସୁଟ୍ କରିକିରି ଆପଣମାନଙ୍କୁ ସେୟାର କରିଛେଁ। ଆଉ ସମସ୍ତେ ତ ସମାନ ନି ଭାବନ୍ ନା, କିଏ ଭିଡିଓରେ ଆସ୍ବାର୍ ଲାଗି ବି ଚାହେଁସି, କିଏ ନି ଆସ୍ବାର୍ ଲାଗି ଚାହେଁସି ବେଲେ ହେଥିର୍ଲାଗି ବେଶୀ ହେନ୍ତା ଟିକେ ଟିକେ ଉଠେଇଛେଁ, ଆଉ ବେଶୀ ଉଠେଇନି। ଆଉ ଆମେ ତ ସମସ୍ତେ ମିଶିକିରି କରସୁଁ। ଯଦି ଘରେ ଏକ୍ଲା କରୁଥିତୁ ତ ସବୁ ଆପଣମାନଙ୍କୁ ପୂଜା ପୂଜିର ସବୁ କିଛି ଦେଖେଇ ପାରତି, ତ ସେଥିର୍ଲାଗି ବୋଲିକିରି ଯେତ୍କି ହେଇଛେ ସେତ୍କି ଆପଣମାନଙ୍କୁ ସେୟାର କରିଛେଁ। ଆଉ ତ ଏଇଟା ମୋର୍ ଫାଷ୍ଟ ସାବିତ୍ରୀ ବ୍ରତର ଭିଡିଓ, ଆଉ ମୁଇଁ ଯେନ୍ତି ଜାନ୍ଲି ହେନ୍ତି କରିଛେଁ, ଆଉ କିଛି ଭୁଲ୍ ଭଟକା ହେଇଥିଲେ କ୍ଷମା କରବେ। ଆଉ ତ ମୁଇଁ ରେଡ଼ି, ତାପରେ ଲଗେଇଦେମା ସିନ୍ଦୁର ଟିକେ ଏବେ। ଆଉ ତ ମୋର୍ ତଣ୍ଟିଟା ପୁରା ବସି ଯାଇଛେ ଯେ କ୍ଲିୟର୍ ବି ନାଇଁ ଶୁଭେ, ତ ଟିକେ ମୋଟା ଭଏସ୍ ଆସୁଥିବା। ତ ମୁଇଁ ହେଇଗଲି ରେଡ଼ି। ତାପରେ ମୁଇଁ ଏଛେନ୍ ଲଗାବି ମୋର୍ ଇମ୍ପୋର୍ଟାଣ୍ଟ, ମାନେ ମୋର୍ I shadow, ମାନେ ଆମର୍ ପରୀ କିନି ସବୁ ଇଏ କରିଦେସି, ମାନେ କୁଡ଼ି କୁଡ଼ି ଦେସି। ତ ମୁଇଁ ନି ଆନିନ, ଆଉ ଇନେ ଘିନବାର୍ ଲାଗି ଗନି, ନି ପାଏନି, ତ ଲିପଷ୍ଟିକ୍ ଟିକେ ଲଗେଇଦେଲି, ଟିକେ ଲାଲ୍ ଲାଲ୍ ଦିଶୁଥିବା। ତ ମୋର୍ କମ୍ପ୍ଲିଟ୍ ମେକଅପ୍। ତାପରେ ଇନେ ମୁଇଁ ଲଗାବି କାଣା, ଆପଣମାନେ ତ ଜାନି ପାରୁଥିବେ, ଗଜରା। ତ ରଜନୀଗନ୍ଧା ଆଉ ଇଟମଲା ଫୁଲ୍ର, ଇଟମଲା ଫୁଲ୍ଟା ଆମର୍ ଘରେ ଥିଲା, ତୁଲିକିରି ସେଟାକେ ମୁଇଁ ଗନ୍ଥଲି ସକାଲେ, ଏଟା ଆଜ୍ଞା ଆନି ଦେଇଛନ୍ ରଜନୀଗନ୍ଧା। ତ ଗଜରା ବିନା ତ ମୋର୍ କେନ୍ତା ଲାଗୁଛେ ଆପଣମାନେ କମେଣ୍ଟ ବକ୍ସରେ ନିଶ୍ଚୟ କମେଣ୍ଟ କରବେ। ଆଉ ଦେଖ, ବ୍ୟାକ୍ ସାଇଡ୍ ଗଜରା ଆଉ ବାସ୍ ନେକଲେସଟେ ଆଉ କାନଟା ସାରେ ଆଉ ଚୁଡ଼ି। ଏତ୍କି ମୋର୍ ଗେଟଅପ୍, ଆଉ ମୁଇଁ ବେଶୀ ଗେଟଅପ୍ ନିଏନି। ଏତ୍କିରେ କେନ୍ତା ଦିଶୁଛେ? ଏଟା ଆଜ୍ଞା ଆନି ଦେଇଛନ୍ ରଜନୀଗନ୍ଧା, ଏଟା ଘରେ ଫୁଲ୍ ଥିଲା। ତ ଆମର୍ ସବୁ ସରିଗଲା, ମେକଅପ୍ ସେକଅପ୍ ସବୁ ରେଡ଼ି ହେଇଗଲୁ। ତ ଆମେ ଏଛେନ୍ ଯିମୁ, ସେନେ ଆପଣମାନଙ୍କର୍ ସାଙ୍ଗେ ଭେଟ୍ ପଡୁଛେଁ। ତ ଆପଣମାନକେ ମୋର୍ ମେକଅପ୍, ମାନେ ସାବିତ୍ରୀ ବ୍ରତର ମେକଅପ୍ ଲୁକ୍ଟା କେନ୍ତି ଲାଗୁଛେ ଆପଣମାନଙ୍କୁ କମେଣ୍ଟ ବକ୍ସରେ ନିଶ୍ଚୟ କମେଣ୍ଟ କରବେ। ଆଉ ତ ଏଇ ଶାଢ଼ୀଟା ମୁଇଁ କାଲି ଆଣିଥିଲି, ମତେ ପଡ଼ିଥିଲା 500 ଟଙ୍କା, 700 ଟଙ୍କା ଥିଲା, 500 ଟଙ୍କା ପଡ଼ିଥିଲା। ଆଉ ଗୋଟେ ଶାଢ଼ୀ ବି ଅନଲାଇନ୍ରେ ମଗେଇଛି, କିନ୍ତୁ ସେଟା ନି ପିନ୍ଧି, ଏଇଟାକେ ପିନ୍ଧିଲି। ଆଉ ଏଇ ବ୍ଲାଉଜଟା ଅନଲାଇନ୍ରେ ମଗେଇଥିଲି, ତ ଏଇ ବ୍ଲାଉଜ ପିନ୍ଧିଥିଲି, ଆପଣମାନେ ଦେଖିଥିବେ। ଏଥିରେ ବ୍ଲାଉଜ ନିହା ସିଲେ ବୋଲେ ଏଇଟାକେ ପିନ୍ଧିଛେ। ତ କେନ୍ତା ଦିଶୁଛେ ଆପଣମାନେ କମେଣ୍ଟ। ଆଁ, ଯେତେ ଝାଲ ଦଉଛେ ଯେ ନି କହନ୍ ନା। ତ ଚାଲୁନ୍ ସେନେ ଭେଟ୍ ପଡ଼ମା। ଅଛି ଆଦେ। ପାଞ୍ଚଟା କରିଦିଅ। କହେବ, ଝଗଡ଼ା ଲଢ଼ଲୁ କେନ ନା, ଗୁନି ବନେଇଦେଲା। କାର୍ ସାଙ୍ଗେ? ସରପଞ୍ଚର ବର୍ ସାଙ୍ଗେ ଝଗଡ଼ା ଲଢ଼ଲା ବେଲେ ଲଢ଼ିଗଲୁ, ହେଲେ ବି ନି ବନେଇଦେଲା, କାଁ କରୁ? ସବୁ ପାସାରୀ ମାନେ ଘମଲେ ଦୁଇ ଘମଲା ଲେଖା ବୁହିଥିତେ ହେଲେ ସେ 1000 ଟଙ୍କା ଦେଇଥିତେ, ହେଲା। ଆଉ ସିମେଣ୍ଟ ଆଉ ଗେଣ୍ଟି ଧୁଇଲ୍ ଦେଇଥିତେ। ବୋଇଲେ ଆମେ କହେନୁ ସବୁ ପାସାରୀ କଲେ କିଏ ଇ ବର୍ଷ ରହେବା, କିଏ କେନ୍ ବର୍ଷ ନି ରହେବା, କେନ୍ ପାସାରୀକେ ଆମେ ଡାକି ଯିମୁ? ଆଉ ଚଲ ଯେ ହେନେ ସାଇନ୍ ଦେବେ ଯେ ବୁହିମା କହିକିରି କହେମୁ। କହେଲୁ ମିସ୍ତ୍ରୀ ଖର୍ଚ୍ଚଟା 1000 ଟଙ୍କା ଦେଇଥିତେ ସେମାନେ 2 ଦିନ। ଆଉ ଆମେ ସବୁ ଏଇଟା ତାପରେ ଆମର୍ ପୂଜା ପୂଜି ସରିଗଲା। ତାପରେ ଏଇଟା ଆମର୍ ବେଢ଼ା ବୁଲା ଆରମ୍ଭ ହେଇଗଲା। ବେଢ଼ା ବୁଲିକିରି ତାପରେ ଆଲତି ଉଲତା ଦେମୁ, ତାପରେ ଭୋଗ୍ ଚଢ଼େଇକିରି ତାପରେ ଘର୍। ଆଉ ଏଇଟା ସୂର୍ଯ୍ୟଙ୍କୁ ଆଲତି ଦେସନ୍, ତ ସୂର୍ଯ୍ୟଙ୍କୁ ଆଲତି ଦେଇ ସାରଲା ବାଦ୍ ସବୁ ସରସି। ତାପରେ କଲସ୍ ଉଠେଇକିରି ତାପରେ ଯାର୍ ଯାର୍ ଘରକେ ସିଏ ସିଏ। ତ ଘରେ ଆସଲେ ଫେର୍ ନିତ୍ୟକର୍ମ ଚାଲସି। ଆଉ ଫେର୍ ଦେଖମା ଯୋଉ ଆଜ୍ଞାଙ୍କୁ କେନ୍ତି ମୁଇଁ ଗୋଡ଼ ଧୋଇସିନି, ସେଟା ଆପଣମାନଙ୍କୁ ଦେଖଉଛେଁ ଆଉ। ଫଗୁଣ ରେ ଫଗୁଣ, ତୁ ଦେଇ ଯା ସିନ୍ଦୂର, ଫୁଲରେ ସଜେଇ ତାକୁ ତୁ କରିଦେ ସୁନ୍ଦର। ଫଗୁଣ ରେ ଫଗୁଣ, ତୁ ଦେଇ ଯା ସିନ୍ଦୂର, ଫୁଲରେ ସଜେଇ ତାକୁ ତୁ କରିଦେ ସୁନ୍ଦର। ତୁ କରିଦେ ସୁନ୍ଦର। କଦଳୀ ଖାଇବ? ହଁ। କେତେଟା? ରହ, ପାଏନ୍ ପିଇସି। ଆଜ୍ଞା ଆନି ଦେଇଛନ୍ ପାଏନ୍ ଆଉ ପିଅ କହୁଛନ୍, ପିଇ ଦେବାର୍ କଥା। ବାଃ, ସୁଷ୍ଟ ଲାଗୁଥିଲା ଯେ ନି କହନା। ଲୋକ୍ ଏଥର ଖାଇ ପିଇ ସାରିଲେନେ, 3 ବଜା 4 ବଜା। ମୋର୍ ତଣ୍ଟି ପୁରା ଚାଁ ଚାଁ ଶୁଖି ଯାଉଥାଏ। କି ଖୁରେ ପାଏନ୍ ଦେଲେ ପିଇ ଦେତି ଏନ୍ତା ଲାଗୁଥାଏ। ଲିଚୁ ଚୈତ୍ର ପାରିଲୁ ମା? ଆଉ ଗ୍ଲାସେ ଦେବି? ଇଛେନ୍ ଟିକେ ଆତ୍ମାକେ ଶାନ୍ତି ମିଲଲା। ତ ଏଇଟା ଥିଲା ଆମର ସାବିତ୍ରୀ ବ୍ରତ। ସବୁ ନାରୀମାନଙ୍କୁ ସାବିତ୍ରୀ ବ୍ରତର ଅନେକ ଅନେକ ଶୁଭେଚ୍ଛା ଓ ଶୁଭକାମନା। ତ ଭଗବାନ ସମସ୍ତଙ୍କୁ ଭଲସେ ରଖିଥୁନ୍, ଭଲ୍ ଭଲସେ କରିଥିବେ, ମୋର୍ ଯାହା ଆଶା। ତ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ, ଆଉ ଗୁଟେ ଭିଡ଼ିଓ ନେଇକରି ଆସ୍ବି ଫେର୍, ନୂଆ ନୂଆ ଭିଡ଼ିଓ, ଫ୍ରେଶ୍ ଭିଡ଼ିଓ। ତ ଭିଡ଼ିଓକେ ଏଣ୍ଡ କରୁଛେଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ନିଶ୍ଚୟ କରବେ। ଆଉ ଚ୍ୟାନେଲ୍ରେ ଯିଏ ନୂଆ ଥିବେ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍ ବଟନ୍ କ୍ଲିକ୍ କରିଦେବେ। ତ ଆଜ୍ଞା ଆନିଛନ୍ ଫେର୍ ପାଏନ୍, ଫେର୍ ଟିକେ ପାଏନ୍ ପିଇବି, ତାପରେ ଯାଇ ଫେର୍ କଥାବାର୍ତ୍ତା। ରଖୁଛେଁ, ବାଏ।